မႆႉတဝ်ႈ ဢမ်ႇၶဝ်ႈသႃႇထၢၼ်ႇထႅင်ႈထႅင်ႈယဝ်ႉၸေႈ ပေႃး။ ၸရိမ်ႇ ၶၢဝ်းထႅင်ႈတႄႉတႄႉ။ ၸရိမ်ႇၼႆႉ ၶၢဝ်းထႅင်ႈ။ ၶၢဝ်းထႅင်ႈ ၶဝ်ႈလဝ်ႈတႃႇလႄႈၼႃႇ မႆႈၶဝ်ႈတိင်ႇဢႃႈ ၵဝ်ဝႃႈပႆႇပၼ်တႄႉ။ ၸရိမ်ႇ ၶၢဝ်းထႅင်ႈတၢဝ်ႈ မႃးလၢင်ႉမႆႈတႄႉတႄႉ။ ၵုမ်ႇမီးဢႃႈ မႆႈလဵင်ႉလႄႈ လပူၼ်ႉၼႆႉ ၵုမ်ႇသုမ်ႇပႃးမီးဢႃႈ။ မႆႈလဵင်ႉလႄႈ လပူၼ်ႉၼႆႉၵေႃႈ လဝ်ႈလွႆးၼႃႇ။ လဝ်ႈလွႆးတၼ်းၼႃႇ။ ၵႃႈၶႅမ်ႉမႃး မႅၼ်ႈလူင်ႁုၼ်ႇသေဢႃႈ။ ဢေႃႈ ၸရိမ်ႇတၢဝ်ႈ ၸဝ်ႈတႆးမႅၼ်ႈႁုၼ်ႇသေဢႃႈ။ ထႆးႁၼ်ပၼ်ၵႄႈရိမ်ႇၵႄႈၵႄႈလႄႈ။ တဝ်ႈၵႃႈၼၼ်ႉႁိုဝ်။ ႁၢမ်ႈၼႃႇ ၶၢဝ်းၵဝ်ႇလူးမႆႈ။ ထၢႆႇထၼ်းမၼ်းၼႆႉ ထၼ်းမၼ်းၼႆႉ ထၢႆႇမၼ်းလင်မႃးၵႃႈၼႆႉလႃႈ ၼႆႉ ၸရိမ်ႇပဝ်ႇသမ်ႉၵေႃႈ မၼ်းလင်မႃးၵႃႈၸဝ်ႈၼႃႇ ထၢႆႇမၼ်းတုင်းထႄႉ။ ယၢဝ်းတႃႇတႄႉၶိုၼ်းၼႃႇ။ ဢေႃႈ ႁႂ်ႈႁႃႉ မႆႉတၢဝ်ႈႁႂ်ႈတႅင်ႇတီႈၸဝ်ႈ။ တၢဝ်ႈ။ ပိတ်းတၢင်းဢဝ်မႆႉတွၼ်း။ ပိတ်းတၢင်းဢဝ်မႆႉ။ ၼႆႉ ၵေႃႈဢၼ်တမ်းလူႇ ၶွင်ၵူၼ်းမႆႉ မႆႉတၢဝ်ႈ တီႈၼႃႈ ႁွႆႈၵႃႈ ပေႃးၵႂႃႇၶဝ် သဵပ်းၵႆႇပႃး မႆႉၵႃႈလူၼ်ႉလူင်းတႃႉ။ ၵႃႈလူၼ်ႉၼႆႉ ၵႃႈလူၼ်ႉၼႆႉၼႆႉ။ ၵႃႈလူၼ်ႉၼႆႉ။ ဢေႃႈ ၵႃႈမႆႉလဵင်ႉၼႃႇ မႆႉၵႃႈလူၼ်ႉလူင်းလီၼႃႇ။ ၵႃႈလူၼ်ႉလူင်း ၵႃႈသဵပ်းၼႃႇ တူင်ႇ တီႈၼႃႈ ၵႃႈပၢင်ပီႇ တေသီႇမႅင်းလႄႈၼႃႇ ၵႃႈသဵပ်းသူၺ်ႇလူးဝႆႉ။ ဢၢႆႈၽိတ်းႁႆႈတူၺ်း မႆႉတၢဝ်ႈ ၵႃႈတႅတ်ႈ ၵႃႈသၢၼ်ၵူႈမႆႉ။ ပဝ်ႇၼင်ႇႁၢမ်ႈၸႃႉ ပဝ်ႇ ဢၢႆႈပဝ်ႇႁႄႉ ၽိတ်းပငူဝ်ႇ ဢိၼ်ႇသီႇ သရုပ်ႈ မႆႈလႄႈၼႃႇ ႁၢမ်ႈၵၢၼ်ၶဝ် ႁႂ်ႈၽၢၼ်ၼႃႇတႄႉ။ ပဝ်ႇဝူင်းထႆးသဵၼ်ႈ ႁၢမ်ႈမႃးၶဝ် ၼႆႉၼႆႉ ၵႃႈၵၢၼ်ၶႃႈၶဝ် ဝေႃႇလီႇပေႃးၶဝ် ၸပ်းၸႃႉမႆႈ ၵႃႈၸၢၼ်ႇ တႃႇဝႃႈမႆႈၶႃႈတႄႉယဝ်ႉ။ ဢၢႆႈလႄႈ ၵႃႈပိတ်းပၵၢၼ်ၶဝ် ၵႃႈပိတ်းတၢင်းငမ်းမႆႈယဝ်ႉ။ တၢဝ်ႈတူဝ်ထိတ်း တူဝ်ထိတ်းမႆႈ တူဝ်ၼႆႉ ဢၢႆႈတၢဝ်ႈမႆႈ သတိဝႃႈမႆႈၵၢၼ်ၶဝ် တူဝ်တင်ႈ တူဝ်တင်ႈၼႃႇ မႆႈတႄႉမႆႈႁႃႉ။ ၵူႈၼင်ႇငတ်ႉၼႆႉ ဢၢႆႈၸဝ်ႈ ဝႃႈမၼ်းလင်တႄႉ ငတ်ႉတူဝ်ငတ်ႉပႆ။ ဢၢႆႈတူဝ်သဵင်ႈသွင်ၵူႈၸႃႉ တူဝ်ၵွၼ်ႇတႄႉ ၵူႈၸႃႉတူဝ် ၵူႈၼႃႈၸွင်ႇဢဝ်တီႈတူၺ်း မႆႈတူဝ်ငတ်ႉပႆ။ ၵႃႈတႅတ်ႈႁႄႉ ဢိၼ်ႇသီႇ ဢၢႆႈ ၵႃႈၸႄႈၵူႈတႄႉတႄႉဢႃႈ။ ၵႃႈလူင်းမႆႈ ၵႃႈလူင်းမႆႈ ၵႃႈၵွၼ်ႇတႄႉ ၵုမ်းတိင်ႇၼဵဝ် ၵုမ်းတိင်ႇၼဵဝ် ၵုမ်းသူႇ ဝီႇတီႇဢူဝ်ႇသီႇ ၶႅပ်းၸႃႉ ၵႃႈတွၼ်ႈၶဝ်ၵူၼ်းၼႆႉ တႃႇယႃႇ ႁၢင်ႈၵေႃႈဢွတ်ႇၼႃႇ။ ၵၼူမ်မႆႉႁႆႈၶဝ် ၽၵ်းၵူၼ်းၼႆႉၸိူဝ်း ႁႆႈလႄႈ ႁႆႈတၢဝ်ႈ ၵႃႈၸႄႈၵူႈငမ်းၵႂႃႇ မၼ်းၼႃႇ တိုၼ်ႇၼႆႉႁႆႈတႃႉ ၼၼ်ႉၼႃႇ။ ၵူၼ်းႁႄႉ ၵႆႉၵူႈတၢင်းငမ်းမၼ်း ၵူႈတၢင်းငမ်းမၼ်းၼႃႇ။ ပၢႆးမႃး လႅင်းတူဝ်ၵေႃႈ မၼ်းတီႈၼႆႈ ၶဝ်ၶဝ်ၼႆႉမႃး ဢၼ်ၼႆႉ ပႃးပုင်ႇဝၼ်းၼႃႇ ပႃးၼႆႉ ၼႃႇ ၼႃႇ ပွႆႇငၢင်ႇငမ်းမႃးတူၺ်း ၶုၼ်သႅမ်ႇၼေႃႈ ဝႃႈမႆႈၼႆႉ ၵႃႈမႆႈၵူႈၶဝ်ၵေႃႈ ဢဝ်ၵူႈသႅမ်ႇတႄႉ ၶွင်တီႈၼႃႇ တိင်ႇတူၵ်း တိင်ႇတူၵ်းၶွင်ၵႄႈ။